ເຫດການໜຸ່ມລາວຂ້າຫັນສົບແຟນສາວທີ່ເປັນຄົນລາວດ້ວຍກັນໃນປະເທດໄທ ກາຍເປັນຂ່າວໃຫຍ່ໜ້າໜຶ່ງທີ່ມາແຮງທີ່ສຸດໃນໂຊຊຽວຂອງລາວ ແລະ ໄທໃນປັດຈຸບັນ. Time to share. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືກ່ຽວຂ້ອງກັບເຫດການທີ່ວ່າເກີດຂຶ້ນຢູ່ເພື່ອນບ້ານຂອງເຮົາ, ແຕ່ວ່າເປັນຄົນລາວທີ່ໄປກໍ່ເຫດໃນປະເທດໄທ. ກໍຄືເຫດການໜຸ່ມລາວທີ່ວ່າມີການຂ້າຫັນສົບແຟນສາວທີ່ເປັນຄົນລາວດ້ວຍກັນ ທີ່ວ່າເຮັດວຽກໃນປະເທດໄທ ກາຍເປັນຂ່າວທີ່ໄດ້ຮັບຄວາມສົນໃຈໃນໂຊຊຽວຂອງລາວ ແລະ ໄທໃນປັດຈຸບັນ ແລະ ເປັນຂ່າວທີ່ມາແຮງທີ່ສຸດໃນຕອນນີ້. ຂ່າວນີ້ຍິ່ງຕາມ, ຍິ່ງຄົ້ນ, ຍິ່ງສະເທືອນຂວັນກວ່າເດີມ, ເພາະວ່າຜູ້ທີ່ເປັນຄາດຕະກອນ ຫຼືວ່າຜູ້ລົງມືກໍ່ເຫດ ແມ່ນເລືອດເຢັນສຸດໆ, ສັງເກດຈາກຄຳໃຫ້ການກັບເຈົ້າໜ້າທີ່ຕຳຫຼວດຂອງໄທ. ຂໍ້ມູນເບື້ອງຕົ້ນໃຫ້ຮູ້ວ່າທັງສອງຄົນເປັນແຟນກັນ, ຄົບກັນມາ 7 ປີແລ້ວ ແລະ ມີການໝັ້ນໝາຍ ຫຼືວ່າແຕ່ງງານກັນທີ່ ສປປ ລາວ ກ່ອນທີ່ຈະໄປເຮັດວຽກຢູ່ໃນປະເທດໄທ. ທ້າວຕ້ອມ ຊາຍໜຸ່ມຜູ້ລົງມືກໍ່ເຫດ ອາຍຸພຽງ 24 ປີ, ເປັນປະຊາຊົນບ້ານນາແກ ເມືອງໄຊພູທອງ ແຂວງສະຫວັນນະເຂດ. ນິໄສສ່ວນຕົວເປັນຄົນຂີ້ຫຶງຂີ້ຫວງແຟນສາວຢ່າງຮຸນແຮງ. ສ່ວນຝ່າຍຍິງຜູ້ທີ່ວ່າເສຍຊີວິດຊື່ນາງແຮມ ອາຍຸ 20 ປີ, ເປັນປະຊາຊົນບ້ານໂພນສີແກ້ວ ເມືອງໄຊພູທອງ ແຂວງສະຫວັນນະເຂດ. ທັງສອງຄົນເປັນແຮງງານ ສປປ ລາວ ທີ່ວ່າໄປເຮັດວຽກຢູ່ໃນປະເທດໄທ, ຫວັງທີ່ຈະສ້າງເນື້ອສ້າງຕົວໄປດ້ວຍກັນ. ມື້ເກີດເຫດແມ່ນເກີດຂຶ້ນໃນວັນທີ 22 ມີນາ 2026 ທັງສອງຜິດຖຽງກັນຢ່າງຮຸນແຮງ, ເຮັດໃຫ້ຝ່າຍຊາຍເກີດອາລົມຮ້າຍ ຈົນລົງມືທຳຮ້າຍຮ່າງກາຍແຟນສາວຈົນເສຍຊີວິດ. ພາຍຫຼັງກໍ່ເຫດແລ້ວ, ຜູ້ກ່ຽວກໍໄດ້ເອົາມີດມາຕັດແຍກຊິ້ນສ່ວນຮ່າງກາຍອອກເປັນສ່ວນໆ ແລ້ວຍັດໃສ່ຖົງສີດຳຈຳນວນແປດຖົງ, ຄືຫົກຖົງທຳອິດຈ້າງລົດຈັກໄປຖິ້ມ, ກໍຄືໃຫ້ໄປຖິ້ມລົງຄອງນ້ຳກົງກັນຂ້າມກັບຄອງຊົນລະປະທານ ແລະ ສອງຖົງທີ່ເຫຼືອແມ່ນເອົາໄປຖິ້ມໃສ່ຖັງຂີ້ເຫຍື້ອໜ້າປາກຫ້ອມອາພາດເມັນທີ່ພັກເຊົ່າ. ຈາກນັ້ນຈຶ່ງໄດ້ລັກເອົາເງິນຂອງຜູ້ທີ່ວ່າເສຍຊີວິດ ກໍຄືນາງແຮມ ຈຳນວນ 4,050 ບາດ ຂຶ້ນເຮືອບິນຈາກດອນເມືອງໄປລົງທີ່ອຸດອນທານີ, ກ່ອນຈະຕໍ່ລົດຈັກໄປທີ່ໜອງຄາຍເພື່ອຂ້າມແດນ ແລະ ຈະຖືກຈັບໃນທີ່ສຸດ. ວັນທີ 25 ມີນາ 2026 ເວລາ 8 ໂມງ 30 ນາທີ, ຮອງຜູ້ກຳກັບການ ຕມ ໜອງຄາຍ ພ້ອມເຈົ້າໜ້າທີ່ກວດຄົນເຂົ້າເມືອງຈັງຫວັດໜອງຄາຍ ໄດ້ຄວບຄຸມຕົວທ້າວຕ້ອມ ອາຍຸ 24 ປີ ຊາວ ສປປ ລາວ ອອກຈາກສູນກັກກັນຄົນເຂົ້າເມືອງຈັງຫວັດໜອງຄາຍ ມາຍັງຫ້ອງສືບສວນ ຕມ ໜອງຄາຍ ພ້ອມເສື້ອຜ້າທີ່ນຸ່ງໃນວັນເກີດເຫດ ແລະ ກະກະເປົາສຳພາລະຈຳນວນໜຶ່ງ ເຊິ່ງມີທັງເງິນສົດ, ໂທລະສັບມືຖື ແລະ ກະຊັບສິນຈຳນວນໜຶ່ງຂອງທ້າວຕ້ອມ ພາຍຫຼັງກໍ່ເຫດຄາດຕະກຳຊຳແຫຼະສົບຂອງນາງແຮມ ແຟນສາວຊາວ ສປປ ລາວ ອາຍຸ 20 ປີ ແລ້ວຫຼົບໜີມາຍັງຈັງຫວັດໜອງຄາຍ. ຮອງຜູ້ກຳກັບ ຕມ ໜອງຄາຍ ໄດ້ແຈ້ງຂໍ້ຫາຕາມໝາຍຈັບຂອງສານອາຍາ ຖານຂ້າຜູ້ອື່ນໂດຍເຈດຕະນາ ແລະ ຊ່ອນເລັ້ນ, ຍ້າຍ ຫຼືວ່າທຳລາຍສົບ ຫຼືວ່າສ່ວນຂອງສົບ ເພື່ອປົກປິດການຕາຍແກ່ທ້າວຕ້ອມ, ເຊິ່ງຍອມຮັບວ່າເປັນບຸກຄົນຕາມໝາຍຈັບຈິງ. ຈາກການສອບສວນທ້າວຕ້ອມໃນຊ່ວງທຳອິດແມ່ນບໍ່ຍອມປາກ, ແຕ່ບໍ່ມີທ່າທີເຄັ່ງຄຽດ ຫຼືວ່າສະຫຼົດໃຈ. ຕໍ່ມາຈຶ່ງຍອມເປີດປາກເວົ້າວ່າ ຕົນເອງໄດ້ຄົບຫາກັບນາງແຮມມາໄດ້ 6 ຫາ 7 ປີ, ແຕ່ງງານກັນແລ້ວ ແລະ ກໍຊວນກັນມາເຮັດວຽກຢູ່ທີ່ປະເທດໄທ. ຕົນເອງເຮັດວຽກຢູ່ໃນເຮືອນຄົວຂອງໂຮງໝໍແຫ່ງໜຶ່ງໃນກຸງເທບ. ສ່ວນນາງແຮມໃນເບື້ອງຕົ້ນກໍຄືເຮັດອາຊີບຂາຍລູກຊີ້ນ, ແຕ່ຕໍ່ມາມີການເລີກຂາຍລູກຊີ້ນ ແລ້ວກໍໄປເຮັດວຽກຢູ່ສະຖານບັນເທີງແຫ່ງໜຶ່ງໃນຈັງຫວັດຊົນບູລີ. ຊ່ວງຫຼັງຜິດຖຽງກັນເລື້ອຍໆ, ພໍ່ຂອງນາງແຮມ ຫຼືວ່າແຟນບໍ່ສະບາຍ, ແຟນຢາກຈະກັບໄປບ້ານທີ່ ສປປ ລາວ, ແຕ່ຕົນເອງບອກວ່າໃຫ້ຖ້າຮອດທ້າຍເດືອນແລ້ວຄ່ອຍກັບໄປນຳກັນ, ເພາະຢາກໃຫ້ຜູ້ໃຫຍ່ທັງສອງຝ່າຍຊ່ວຍເຄລຍບັນຫາໃຫ້ດ້ວຍ, ແຕ່ວ່າແຟນບໍ່ຍອມ, ຢາກຈະກັບກ່ອນ, ຈຶ່ງໜີໄປຈາກຕົນ. ຕົນຈຶ່ງຕາມໄປທີ່ສະຖານບັນເທີງໃນຈັງຫວັດຊົນບູລີ ທີ່ແຟນເຮັດວຽກຢູ່, ໄປເຈີແຟນໃຫ້ບໍລິການລູກຄ້າຜູ້ຊາຍ, ທ່າທາງສະໜິດສະໜົມກັນຫຼາຍ ແລະ ກໍຍັງຍິນວ່າຄົນທັງສອງຊວນກັນໄປຕໍ່ທີ່ຫ້ອງພັກ. ທ້າວຕ້ອມໄດ້ນັ່ງຖ້າຈົນຮ້ານປິດ, ພະຍາຍາມທີ່ຈະໄກ່ເກ່ຍ ແລະ ກະເກ່ຍກ່ອມ ຈົນພະຍາຍາມແຟນກັບກຸງເທບດ້ວຍກັນໄດ້. ຫຼັງຈາກກັບຮອດຫ້ອງພັກແລ້ວ, ຕ່າງຄົນກໍຕ່າງເມື່ອຍກໍນອນພັກ ແລະ ໄດ້ມີການຜິດຖຽງກັນຢ່າງຮຸນແຮງ ຈົນນຳໄປສູ່ການລົງມືຄາດຕະກຳຝ່າຍຍິງ ໂດຍໄດ້ໃຊ້ມີດປາຍແຫຼມໃນຄົວຍາວປະມານ 10 ຫາ 15 ເຊັນຕີແມັດ ເປັນອາວຸດໃນການຄາດຕະກຳ ແລະ ແຍກຊິ້ນສ່ວນຂອງນາງແຮມ. ໃນວັນຕໍ່ມາ, ທ້າວຕ້ອມກໍໄດ້ໄປເຮັດວຽກຕາມປົກກະຕິ ເໝືອນບໍ່ມີຫຍັງເກີດຂຶ້ນ ແລະ ຖິ້ມຊິ້ນສ່ວນຂອງຮ່າງກາຍໃສ່ຖົງດຳໄວ້ຢູ່ໃນຫ້ອງພັກ, ຈົນຮອດຕອນແລງຈຶ່ງນຳເອົາຊິ້ນສ່ວນດັ່ງກ່າວໄປຖິ້ມ ແລະ ກໍນັ່ງເຄື່ອງບິນລົງທີ່ສະໜາມບິນອຸດອນທານີ, ຈ້າງລົດຈັກຈາກຈັງຫວັດອຸດອນທານີ ໄປຫາຂົວມິດຕະພາບລາວໄທແຫ່ງທີ 1 ກໍຄືອຳເພີເມືອງໜອງຄາຍ. ທ້າວຕ້ອມໄດ້ມີການປົກປິດອຳພາງໃບໜ້າຕະຫຼອດການເດີນທາງ ຕັ້ງແຕ່ຈັງຫວັດອຸດອນທານີຈົນຮອດດ່ານຊາຍແດນຈັງຫວັດໜອງຄາຍ. ເມື່ອມາຮອດໜ້າດ່ານ ກຳລັງຄິດຫາທາງຈະຂ້າມແດນ, ແຕ່ວ່າເຈົ້າໜ້າທີ່ກວດຄົນເຂົ້າເມືອງສັງເກດເຫັນກ່ອນ, ຈຶ່ງໄດ້ເຂົ້າຈັບກຸມ ແລະ ກະຍັງມີອາລົມດີໃສ່ຄຳຫຍອກຕຳຫຼວດຂອງໄທວ່າ ຕຳຫຼວດໄທເກັ່ງແທ້, ຕິດຕາມຈັບໄດ້ໄວຫຼາຍ. ຫຼັງຈາກສອບປາກຄຳ ແລະ ກໍລົງບັນທຶກຮຽບຮ້ອຍແລ້ວ, ທາງຕຳ ຳຫຼວດ ສນ ທົ່ງສອງຫ້ອງ ຈະມາຮັບຕົວທ້າວຕ້ອມກັບໄປດຳເນີນຄະດີທັນທີ. ອັນນີ້ກໍຄືເນື້ອໃນຂອງຂ່າວຈາກວິດີໂອການສອບສວນຂອງຕຳຫຼວດໄທ. ທ້າວຕ້ອມຮູ້ສຶກຊິວໆ ແລະກໍບໍ່ໄດ້ສະທົກສະທ້ານກັບເຫດການທີ່ວ່າຕົນເອງໄດ້ກະທຳລົງໄປ. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງພາບຕອນທີ່ຕຳຫຼວດຂອງໄທມີການສອບສວນເບື້ອງຕົ້ນທີ່ຈັງຫວັດໜອງຄາຍ. ດຽວໄປເບິ່ງນຳກັນ. ຕົວນີ້ຄືຕົວນີ້ປະມານນີ້ແຫຼະ ຍາວ ເລາະ ຫັນສ່ວນຂາກ່ອນ ໝາຍເຖິງເທົ້າຂຶ້ນມາ ບໍ່ ນີ້ ນ່ອງ ອໍ ຕັດຄອນ ຕັດເຂົ່າ ເຂົ່າ ເຂົ່າ ຕັດທີ່ເຂົ່າກ່ອນ ຕໍ່ໄປ ຕໍ່ໄປ ເຂົ່າແລ້ວກໍຫຍັງ? ເຂົ່າແລ້ວກໍໜ້າຈະເປັນຂາ ຕົ້ນຂາ ຕົ້ນຂາ ສະໂພກ ຂາອ່ອນ ຂາໜີບ ຂາໜີບ ຂາອວຍແມ່ນບໍ່? ຄັບຜົມ ເປັນຂາໜີບໄໝ? ຂາໜີບ ເຂົາຮຽກສາມຫຼ່ຽມ ໄດ້ ແລ້ວຫຼັງຈາກນັ້ນກໍຫັນອັນໃດຕໍ່? ອັນກໍທ້ອງ ທ້ອງ ຕັດເຄິ່ງຫຼືໄງ? ທ້ອງ ທ້ອງ ໃນຫ້ອງນ້ຳບໍ່? ຄັບ ໃນຫ້ອງນ້ຳ ເອົາຕໍ່ໄປ ທ້ອງ ແລ້ວກໍແຂນ ແຂນ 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 ແລ້ວກໍ ແລ້ວກໍ ຄໍ ຫັ້ນບໍ່? ຄໍ ຄໍ ຄັບ ຖອນຄໍ ແລ້ວຖອນຜົມເຂົາດ້ວຍເປົ່າ? ຜົມບໍ່ໄດ້ຖອນ ແຕ່ບໍ່ຮູ້ມັນລ່ວງເອງຫຼືບໍ່ ຜົມບໍ່ໄດ້ຖອນ ແຕ່ລະຫວ່າງທີ່ເກີດຂຶ້ນມາມັນໜ້າຊິລ່ວງ ບໍ່ຮູ້ເປັນໃດ ເອົາອີ່ຫຍັງອັດປາກເຂົາ ເຂົາຈັ່ງບໍ່ຮ້ອງ ຫຼືຮັດຄໍເຂົາກ່ອນ? ບໍ່ໄດ້ອັດຫຍັງ. ເອົ້າ ມັນຄືຊິບໍ່ມີສຽງດັງອອກມາ? ເອົາໄອ້ ບໍ່ ແຕ່ວ່າຫຼັງເຂົາຕາຍແມ່ນເອົາໄອ້ສຳລີ ສຳລີ ເພາະວ່ານ້ຳລາຍເຂົາໄຫຼອອກເດ້ເນາະ ຕາຍເຂົາຍັງເອົາ ກ່ອນເຂົາຊິຕາຍຕ້ອງເອົາເຊືອກຮັດ ຫຼືບີບຄໍ ຫຼືເອົາໝອນເຕັງ? ໝອນເຕັງບໍ່ຕາຍຫຍັງດອກຄັບ. ແລ້ວເອົາຮັດຄໍບໍ່ ຫຼືອັນໃດ? ບີບຄໍ ບໍ່ ບໍ່ ບີບຄໍບໍ່? ບໍ່ໄດ້ບີບ. ເຮັດຈັ່ງໃດຊັ້ນເນາະ ເຂົາຈັ່ງຊິຕາຍ? ກໍຄືຜົມເວົ້າມານັ້ນແຫຼະຄັບ. ວັນໄຫນ? กี่วันมาแล้ว? 22 22 22 22 ນີ້ມັນກໍແຄ່ສອງມື້ ສອງມື້ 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 ສອງມື້. ສະແດງວ່າເຮົາໄມ່ໄປທຳງານໃຊ່ໄໝ? ໄປ ຜົມໄປເຮັດງານປົກກະຕິ. ເອົ້າເລີ? ຄັບ ບໍ່ໄດ້ໄປເຮັດງານແຄ່ມື້ນີ້. ສະຫຼຸບເນື້ອມີกี่ ມຶງແບ່ງເປັນกี่ถุງກັນແນ່? ສອງ ສາມ ສີ່ ຫ້າ ຫົກ ເຈັດ ແປດ ແປດຖົງຄັບ. ແປດຖົງນະ. ຄັບ. ເພາະມີຮອບໄຫນໄໝທີ່ມຶງເດີນເອົາອອກມາສອງຖົງພ້ອມກັນ? ຮອບ ຈຳບໍ່ໄດ້ ເພາະວ່າ ແຕ່ມີຮອບສອງຖົງນະ ຜົມ ມີຮອບສອງຖົງໃຊ່ໄໝ? ມີ ເພາະເຂົາບອກວ່າມຶງເດີນຖືຖົງດຳອອກມາຈາກອາຄານເຈັດຄັ້ງ ຈະຕ້ອງມີຮອບສອງຖົງແນ່ນອນໜຶ່ງຮອບ. ມີຮອບສອງຖົງ ເພາະວ່າ ແຕ່ຮອບສອງຖົງນັ້ນນະ ທີ່ຜົມຫິ້ວນະ ອັນນັ້ນຜົມໄປຖິ້ມຢູ່ໜ້າປາກຊອຍນັ້ນນະ ບໍ່ຮູ້ວ່າລົດຂະຫຍະເຂົາເກັບໄປຫຼືຍັງ. ທີ່ทิ้ງปากซอยเป็นอะไร ชิ้นส่วน ຮະ? ເປັນອະໄລ ທີ່ทิ้ງปากซอยอะ? ຈຳໄມ່ໄດ້ຄັບ ເພາະວ່າມັນຢູ່ໃນຖົງ ຈຳໄມ່ໄດ້. ມັນປົນກັນ ໝົດ. ຫົວເອົາໄວ້ຖິ້ມໃສ ຫົວ? ຫົວໜ້າຈະຖິ້ມລົງບໍ່. ຫົວຖິ້ມລົງບໍ່ເນາະ. ຄັບ ໜ້າຈະຖິ້ມລົງບໍ່ ຫຼືຢູ່ແຖວບໍລິເວນບໍ່ນັ້ນແຫຼະ. ສະໂພກເດ້ ມັນຊິ້ນໃຫຍ່ ກໍໜ້າຈະຢູ່ບໍ່ເບິດ. ສະໂພກກໍຢູ່ບໍ່ເນາະ. ເຄື່ອງໃນກໍໃສ່ຖົງໝົດເລີຍ ໄສ້ ຕັບ ໄຕ. ໄອ້ທີ່ມຶງทิ้ງຂະຫຍະແລ້ວຫາຍໄປ ໜ້າຈະຫາໄມ່ເຈີແລ້ວ ໜ້າຈະເປັນສ່ວນໄຫນ? ໜ້າຈະເປັນສ່ວນແຂນກັບສ່ວນເລັກໆ ຫຼືສ່ວນແຂນ ຫຼືສ່ວນແຂນອະໄລ. ມັນເລັກຕົງໄຫນວະ? ແຂນມຶງຕັດຂໍ້ສອກ ຕັດນີ້ບໍ່? ຕັດດຽວເລີຍ. ຕັດຫົວໄຫຼ່ເລີຍ. ຄັບ ກໍພັບໃສ່ຖົງ. ຄັບ. ຕອນທຳເຈົ້າເມົາບໍ່? ໄປກິນເຫຼົ້າບໍ່? ບໍ່ ບໍ່ເມົາ. ອັນນີ້ຕັດໄດ້ເລີຍ ບໍ່ເມົາຄັບ. ເຄີຍພວກແລ່ໄກ່ແລ່ໝູເນາະ. ໃຊ່ ໃຊ່. ມັນກໍເລີຍເຄີຍຊິນ. ອັນນີ້ຜົມ ມີຄວາມຮູ້ກ່ຽວກັບ ຈັງຫວະໂມໂຫດ້ວຍ. ກ່ຽວກັບອາຫານນີ້ຜົມ ມຶງໂມໂຫໄໝຕອນທີ່ທຳອະ? ມຶງໂມໂຫໄໝຕອນທີ່ລ້າງມືຂ້າເຂົາອະ? ໄມ່ເປັນໄລ ກໍ ເອົາໄງດີຄັບ ເຮົາໄປຝາກກ່ອນໃຊ່ໄໝຄັບ? ຕັດເລີຍ ຕັດຕ້ອງ. ແລະທີ່ຜ່ານໄປກໍຄືວິດີໂອທີ່ກຳລັງເປັນທີ່ວິພາກວິຈານ ເນື່ອງຈາກວ່າຜູ້ກ່ຽວກໍຄືຮູ້ສຶກແບບຊິວໆ ບໍ່ໄດ້ສະທົກສະທ້ານກັບເຫດການທີ່ຕົນເອງໄດ້ກໍ່ຂຶ້ນ ແລະກໍກາຍເປັນຂ່າວໃຫຍ່ໃນປັດຈຸບັນ ເຊິ່ງສ້າງຄວາມເສຍໃຈໃຫ້ກັບຍາດຝ່າຍຍິງ ແລະກໍຍາດຝ່າຍຊາຍ ກໍຄືຫຼາຍຄົນກໍບໍ່ໄດ້ຮູ້ເລື່ອງນີ້ມາກ່ອນເນາະ ຕາມທີ່ໄດ້ເຫັນໃຫ້ສຳພາດກັບສື່ຕ່າງໆ ທັງຝ່າຍຍິງຝ່າຍຊາຍເນາະ ກໍຄືເລື່ອງຂອງຍາດພີ່ນ້ອງນີ້ບໍ່ຮູ້ຈັກມາກ່ອນ ແລະກໍບໍ່ມີເງື່ອນງຳວ່າຈະເກີດເຫດດັ່ງກ່າວຂຶ້ນ ເຊິ່ງຫຼາຍຄົນກໍເສຍໃຈ ແຕ່ເຮັດຫຍັງບໍ່ໄດ້ແລ້ວ ເພາະວ່າເຫດການມັນໄດ້ເກີດຂຶ້ນ ແລະກະສ້າງຄວາມເສຍໃຈໃຫ້ກັບຄອບຄົວທັງສອງຝ່າຍ. ສະແດງຄວາມເສຍໃຈກັບຄອບຄົວຜູ້ເສຍຊີວິດເນາະ. ຈັ່ງໃດກໍຕາມ ຂໍໃຫ້ຜູ້ທີ່ລົງມືກໍ່ເຫດໄດ້ຮັບໂທດຢ່າງສະສົມເນາະ. ອັນນີ້ກໍຄືສິ່ງທີ່ເຮົາເກັບມາເລົ່າສູ່ຟັງ. ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຄິດເຫັນຈັ່ງໃດກັບສິ່ງທີ່ວ່ານຳສະເໜີໄປ ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ຂໍຂອບໃຈ. ສົນໃຈໂຄສະນາປະຊາສຳພັນທຸລະກິດ ແລະ ຜະລິດຕະພັນຂອງທ່ານ ຜ່ານລາຍການຂອງເຮົາ, ສົນໃຈຕິດຕໍ່ຕາມຂໍ້ມູນທີ່ຂຶ້ນໜ້າຈໍໃນປັດຈຸບັນໄດ້ເລີຍ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.